ปังกัลูปูโซย่องเคะเหมียนะโมตัตตะภะคะวะโตอะระหะโตตะมังตัมพุทธัตตะอะระหะโตลุเมนะเมเปมะมินทุอิวิเสอุไขปูโซทุโกขันอยู่รอมูไททะโตตะมังตัมพุทธัตตะมะพ่อมะเปียนเตยบุญญังภิงาตัญญียะธรรมะลุงซงเตยบุญอกุอะสินติเมนโดมุโตมัสสวะพะยังဘဂဝါတော်ဂုံတော်ကုပါနှင့်တကွာပြည့်စုံတော်မူသောမြတ်စွာဘုရားတသလုဏပြမတတဝါတို့ဤဆရာတစုအစီပြည့်တော်မူသောမြတ်စွာဘုရားဗုဒ္ဓသစ္စာလေးပါးမြတ်တရားကိုပိုင်ခြားထင်တင်သည့်မြင်တော်မူသောမြတ်စွာဘုရားသစ္စာလေးရင်ကိုယ်တိုင်မြင်၍များပြည့်ဝရီတပည့်တွေကိုလည်းသိစေတော်မူသောမြတ်စွာဘုရားဘဂဝါဣတရိယသတိဘုံ6လီနှင့်စုံကြည်ပြီးဝါတော်မူသောမြတ်စွာဘုရားကိုရောမြတ်ဤစိတ်တော်ကိုစူပိုင်နိုင်နေတော်မူခြင်းဒီဟုသောဣတရိယဘုံတော်မဘုံနိဗ္ဗာန်ကိုရံသောလောကုတ္တရာတရားဒီဟုသောဓမ္မဘုံတော်ဟုတ်တိုင်းမှစွာသုံးပြသောလောကတွင်ပြန်နှံကြောစောခြင်းဒီဟုသောယတဘုံတော်เอกาจิงเณติเรปิภูอชุรสะตัพเพโรมุจิติหุโตติริบงโตอลุโรฉิไดมะสายคณะปิสีปิสงโรมุจิติหุโตกามะบงโตอรหัตตมะญัญตัพปิญญุตญัญไตอองยะสีหน่ายติจักขังจีมะโตวริยะโรติหุโตปัญญาระบงโตกุโรกุปาณีตะโกบงโต6ปาณีပြည့်စုံတော်မူသောမြတ်စွာဘုရားသခင်ကိုယ်တော်မြတ်ကြီးအားဤဘဝဘုရားပံမျိုးစုံတို့ဖြင့်ဒီမနိဗ္ဗာန်ကိုဤမှန်၍ပူဇေမသက္ကလူတံပူဇော်ပါကုန်၏အရှင်မြတ်ဘုရားယနေ့ယခုသက္ကလူတံပူဇော်ရသောအကျိုးအားကြောင့်ဘုရားတပည့်တော်တပည့်တော်မှအပေါင်းတို့သည်ဦးခြင်းစေရနာခြင်းစေရတည်ခြင်းစေရပေါင်းတို့၏ကေယကုယံဉ္ဇဉ်ယဖြစ်သောနိဗ္ဗာန်ရွှေပြည်မြတ်သူဝိဘဝတူတူနှင့်ရလွယ်ရောက်လွယ်ကျင့်ကြံကြိုးစားအားထုတ်နိုင်ကြကုန်သောအမျိုးကောင်းသားယရနာအမျိုးကောင်းသမီးယရနာများဖြစ်ရပါလို့ဤအရှင်မြတ်ဖရာအမျက်ဆုံးယရနာတရားအမျက်ဆုံးယရနာသံဃာအမျက်ဆုံးယရနာယရနာသုံးပါးဥထိတ်ထား၍သီလဂုံတမာတိဂုံပညာဂုံဓမ္မဂုံတို့ဖြင့်ပြည့်စုံတော်မူသောအနန္တကြည်စုတော်ရှင်ဆရာတော်အရှင်သူမြတ်ကြီးဟာရှိခိုးပူဇော်ဖူးမြော်မှန်လျော့ကတော်ကြရအောင်ခမညာဩဃာတဩဃာတဩဃာတကာယကံဝစီကံမနောကံတပ္ပဒေါသခသိံသောအပြစ်တို့ကိုပျောက်ပါစေခြင်းအကျိုးမှာပထမဒုတိယတတိယတကြိမ်နှစ်ကြိမ်သစီတ္တမစိတ်ချမ်းသာ၍လူရာသာနာပြီးဝစေကြောင်းကောင်းမှုမင်္ဂလာဖြစ်ပါစေရန်အလုံးငါဖရာမျက်ဆုံးယရနာတရားမျက်ဆုံးယရနာတန်ခါမျက်ဆုံးယရနာဤယရနာမြတ်သုံးပါတို့အားရှင်သေးမြတ်တို့လက်ဆုံးမိုး၍ရှိခိုးပူဇော်ဖူးမြော်မှန်လျော့ကရောချသောသက္ကိစ္စကာရဝပဏာမကုသိုလ်စေရနာဖြာဖြာတို့အကြောင်း
Shani kama savi da si jin jan ma jin kong avala piwa chin nyam jin nyam ji jin sa si no. Gong yu chan da ming la bong lu ni pi su nyam pi li. Ni ban yang chong dhru gong lu jin di yao jin jan ju gu atong nai nyam gong di pi vi. Dukha kate chu nyin yam ma miyan li ban lu li miyan so swa gu si gu ngap yam mo piu lu nai nyam pa si. Sami Dhammandara Nangi Sami Tangandara Nangi Sami Dudiyambi Bodhandara Nangi Sami Dudiyambi Dhammandara Nangi Sami Dudiyambi Tangandara Nangi Sami Dadiyambi Bodhandara Nangi Sami Dadiyambi Dhammandara Nangi Sami Dadiyambi Tangandara Nangi Sami Tarana Gamanam Beri Bonam Nata Isayo Hodu Tidrani Nataha Atinga Tamana Gatam Ubodhata Tilanda Mandarugan Gandawa Apamadi Natambadita ตาตนาโดนิ
ธรรมดาญาณทัศนะสินทาจ้องได้ธรรมระติมหาธรรมตภะธรรมโยจ้องน้อจีตินสินจัมปะปิโลอติยามะนิเตกุเนอุเมงละทุธรรมะตะเวขันธะไหนมะกองมุอิอมตะทานะธรรมดานะဖြစ်ဖြင့်ဟောจาอตอมโหดระปัญญาရှိနေ သူဤပညာစွာအားအပိုင်းချောက်တရားဒေသနာတော်ဒီကနေ့ညတော်သည်ခန္ဓာကိုယ်ရှင်ဘုန်းတော်သခင်ရှင်တော်မြတ်ဖျားဤမဟာကရုဏာကုံကိုအာယုံပြုကတိကျူဖဲ့စွာအသောဩနနာပနာမအာတိတကထာကိုရွတ်စုပူဇော်ခြင်းဖြင့်စတင်ညရအောင်ယောကဘဂေါတိဟိပိယပမေယံကာလံကရုဏောတိတုကရာနိ ခေရံကတောလောကဟိတယာနာထောနမောမဟာကရုဏိကတ္တတ္တာယောနာထောဝိနိယမြာစွာတတဝါဤချမ်းသာစီပါလိုလာတောင်းတာကုန်ပေါင်းခါသဖြင့်နာထမြညာခြင်းရှင်တော်မြတ်ဖျားသည် ကပ္ပဂေါတိဟိပိဂရေကဘာအေအတွက်သင်္ချာတို့ဖြင့်တော်လဲအဘေမယံဤတွင်တိုင်းတာဖော်ပြခြင်းငါမစွမ်းနိုင်ပါသောကာလံလျာသင်္ချေသိနေကဘာရှိကြသောကာလပတ်လုံးလောကဟိတယာတတလောကဤအကျိုးစီးပွားလုံးငါအတိတုကေရဏိဥ္စာအသက်ချင်းလဲအင်္ဂါ မေတ္တာကြီးမှသမိသာနှင့်တထာဇနီဆွန်ရင်းကြီးဟုကြက်တိထဝဲငါသွဲအစုအလုံးခဲရင်တော်မူတော်ကိုကရောတော်ဘုရားဖြစ်ရန်ဤတန်ကြိုးကိုအားထုတ်တော်မူရသည်ဖြစ်ပေခေရန်လက်ချင်းမျက်လုံးအသက်ဆုံးလည်းနှလုံးစိတ်ဝန်ကိုရောဤပင်မင်းသို့ကတောဘဝတဏ္ဍံချိန်ဖျားစွာရောက်တော်မူခဲ့ရရှာလိမ့်မည် มหากรุณีกัตตตตเทวะมญาญเวตาเกตุตนะฉิกขิมากรุณาสิ้นผิดတော်မူသောတန်တနထသဝိနယမြာစွာတတဝါဤချမ်းသာစီးပါလိုလာတောင်းတာကုန်ပေါင်းခါသဖြင့်နာထမြညာထိုးရှင်တော်မြတ်ဖျားအာနမောယုတိပြောင်းပြော့မန်ကိုလျော၍ ကရောယောကျိုးရှိခိုးခြင်းသည်အတုဘဝတုစင်စစ်မသွေဖြစ်ပါစေတည်းမဟောဒရာပညာရှိနှင့်သူဤပညာစွာအားအပိုင်းချောက် အသက်အရွယ်အလုံးမင်းငယ်တော်လဲဘဝဘဝကပညာပါရမီဖြည့်စည်းခဲ့တဲ့ဖရာအလောင်းတော်မောဒရာပညာရှိဟာအစစအရာမှာထက်မြက်တဲ့အသိပညာရှိတဲ့ပုဂ္ဂိုလ်ဖြစ်ကိုရရှိတယ်အသက်အရွယ် ငယ်ပင်ငယ်တော်လည်းပဲပညာထက်မြက်တယ်ဆိုတာဒီကနေ့ခင်မှာလည်းပဲရှိတာပါပဲပညာဆိုတဲ့သဘောတရားဟာသင်ခဲ့တဲ့ပုဂ္ဂိုလ်တွေလိလာစီဝုခဲ့တဲ့ပုဂ္ဂိုလ်တွေအရာရာမှာအကြောင်းနဲ့အကျိုးအကောင်းနဲ့ဆိုတွေးခေါ်မျိုးမြင်တတ်တဲ့ပုဂ္ဂိုလ်ရဲ့တဏ္ဍာမှာတဖြည်းဖြည်းရင့်သန်လာတဲ့စွမ်းအတ္တတရှိတဲ့အရာသာဖြစ်တယ် ထိုပညာရဲ့အထောက်အကူတွေကတော့ဘာတွေလဲဆိုလို့ရှိရင်တတိဟာပညာရဲ့အဓိကအထောက်အကူတစ်ခုဖြစ်တယ်ပေါ့။နာဟိတတိဝီရိတံပညာနာမအဋ္ဌိတတိကင်းတဲ့ပညာဆိုတာမရှိဘူး။ဒါကြောင့်မို့တတိကောင်းအောင်ပညာထက်မြက်ဖို့အတွက်တတိကောင်းအောင်ကြိုးစားလေ့ကျင့်ကြရတာဖြစ်တယ်။မြတ်စွာဘုရားကတုတ်တန်တစ်ခုမှဟောထားတာရှိတယ်။လူတွေကအသိပညာ ရှင်းနေသွားတာဘာတွေကြောင့်လဲဆိုပင်ကိုရှိတဲ့အသိဉာဏ်ပဲဖြစ်စေလူတွေရဲ့စိတ်ကိုလွှမ်းမိုးချုပ်ကင်သွားလို့ရှိရင်လူတွေရဲ့
อติญญะหาไม่มีปิ๊ดเปี่ยวกวนนี่ถัดตะบ่ถ้าจังหมดอติญญะแท้พุสุเรเนี่ยมาแล้วเว้ยอเยจีเดเฉ็ดเล็ดดิสิสบาดุกามกงอายุนี่บ่มาเปี่ยวบาหลุเดลောบะดีลูรีจินัตเดเปี่ยวเสียกาวเนี่ยอเปี่ยวบาริบ่มาสิทธิ์สันดาเปลี่ยนเปลี่ยนมุสุเร กามิสันดาล้วนมุนี่เดคําดุริยะปัญญาหาเต็งพ้งหลุละมะตาตะหลุเวดุริยะปัญญาเป็นกูရှိတော်လဲပဲထိုးပညာဟာမိမ့်မိန်ပြီးတော့တွားရတယ်ဒါကြောင့်ကာမကုံအာယုံစိတ်ကင်းခြင်းဟာလဲပဲအသိပညာတောက်ပါခြင်းရဲ့အကြောင်းတစ်ခုဖြစ်တယ်တိမ်ဖုံးနေလို့ရှင်လာမပြောနဲ့နေတောင်မှပဲ ထိုးဖောက်နိုင်စွာမရှိဘူးပေါ့ဒါကြောင့်တိန်တလာတဖွဲ့ဖြစ်တဲ့မိုးတိန်နေအလားဖြစ်တဲ့လူရည်ရဲ့တဏ္ဍာမှာပျော်ခြင်းပါခြင်းကာမဂုဏ်အာယုန်နေပေါ်မှာခင်မင်းလွန်းတဲ့စိတ်ဓာတ်တွေလွန်မှုနေလို့ရှင်တယ်အသိပညာဟာလျော့နေသွားတတ်တယ်နောက်တစ်ခုကတော့အေးကာမဂုဏ်အာယုန်နေပေါ်မှာပျော်ပါလူတဲ့စိတ်မရှိတော့လဲပဲ တခုပေါ်မှာမကြည်မနှက်တွေဖြစ်ပြီးတော့စိတ်အေးချမ်းမှုမရှိဘူးလူတွေဟာတခုပေါ်မှာအလိုမကျစိတ်ဒေါသဖြစ်နေတဲ့အခါမျိုးမှာဆိုလို့ရှိရင်လေရှိပြီးသားအသိဉာဏ်တွေဟာတောက်ပလာခြင်းမရှိဘူးမိုးတိမ်တွေဖုံးလွှမ်းထားသည့်အတွက်ကြောင့်အလင်းရောင်ရှိတဲ့လအတောင်မှပဲအယောင်ကိုဖြန့်ကျက်နိုင်ခြင်းမရှိသလို လူတွေရဲ့ပင်ကိုယ်မှာရှိတဲ့စဉ်းစားဉာဏ်ဟာလည်းပဲပျောက်ွယ်နေတတ်တယ်။ဒါကြောင့်မို့ဒီမိုးတိမ်တဲ့ဖွယ်အနှောက်အယှက်အကောင်းအဝတ်ဖြစ်စေတတ်တဲ့တစ်ခုခုပေါ်မှာအလိုမကျတဲ့ဗျာပါဒဆိုတဲ့ဒေါသတရားကင်းစင်အောင်ကြိုးစားရမှာဖြစ်တယ်။နောက်တစ်ခုကတော့လူတွေဟာ ကိုယ်ထားလို့တဲ့ကိုယ်သိလို့တဲ့အာယုန်တစ်ခုပေါ်မှာဒီစူးစိုက်နိုင်စွာမရှိဘူးစိတ်အာယုန်ကိုစူးစီးပေးနိုင်ခြင်းမရှိဘူးဆိုတဲ့အနေထားတစ်ခုနဲ့လဲကြုံရတတ်တယ်ပေါ့အာယုန်တစ်ခုပေါ်မှာစူးစီးလို့မရအောင်စိတ်တွေဟာပြန့်လွင့်နေတယ်ဆိုတဲ့ဥဒ္ဒေစာဟာလည်းပဲအသိဉာဏ်ကိုမိမ့်မိန်သွားစေတတ်တဲ့အကြောင်းတစ်ခုပဲဖြစ်တယ်ထို့နည်း၎င်းပဲ လူရည်ရဲ့စိတ်ထဲမှာဒီမလုံမိတာနဲ့လုံမိတာဒီအမှားနှစ်ခုအပေါ်မှာမလုံမိတဲ့အမှားလုံမိတဲ့အမှားအဲ့ဒီအမှားတစ်ခုပေါ်မှာမကြည်မနှက်တွေဖြစ်ပြီးတော့စိတ်မချမ်းမမြေ့ဖြစ်နေတတ်တဲ့ကုတ်ကုတ်စာဆိုတဲ့သဘာဝတရားဟာစိတ်ကိုလွှမ်းမိုးနေပြီဆိုလို့ရှိရင်စဉ်းစားတော့လေအသိဉာဏ်ဟာမထွက်လာဘူး ကိုယ်ကိုယ်ဆိုင်ရဲ့လွမ်းမှုအချုပ်မှုအောက်မှာအတိညာဟာတောက်ပါခြင်းမရှိနိုင်ဘူးဒါကြောင့်မို့အတိညာရဖို့ရှိထားတဲ့အတိညာသိပင်နဲ့တောက်ပါဖို့ဆိုတာမလုံးမိတဲ့အမှားလုံးမိတဲ့အမှားအဲ့ဒီအမှားတရားပေါ်မှာမကြည်မနှက်ဖြစ်နေခြင်းဆိုတာမရှိအောင်ရှောင်ရှားပြီးကြည်လင်အေးရတဲ့စိတ်ဓာတ်ရှိဖို့လိုအပ်သေးတယ်ဒီလိုဆိုတယ်နောက်တစ်ခုကတော့ဘာလို့ဆိုရင် อายุรคุเนี่ยปะทะပြီးတော့စိတ်ဟာဒီตွက်လက်ချက်ချခြင်းမရှိဘဲနဲ့ထုံထိုင်းမှိုင်းဝေနေလို့ရှင်လည်းပဲအတိညာဟာပွင့်လင်းခြင်းမရှိဘူးဒါလည်းအကြောင်းတစ်ခုထိနမိဒ္ဓလို့ခေါ်တယ်စိတ်အားတွေရောကြပြီးဝိရိယရောနေနေလို့ရှင်လည်းပဲအတိညာဟာမတောက်ပါဘူးတဲ့နောက်ဆုံးတစ်ခုကတော့ကိုစဉ်းစားတဲ့အကြောင်းအရာပေါ်မှာ တွေးဝေပြီးတော့ဆုံးဖြတ်ချက်မချနိုင်လောက်အောင်စိတ်ပင်ပန်းနေတဲ့ဝိသိကိစ္စရှိနေလို့ရှင်လည်းပဲအတိညာဟာတောက်ပါနိုင်စွာမရှိဘူးအဲ့ဒီနိဗ္ဗာန်လို့ခေါ်တဲ့အတိညာကိုဆုတ်ပိတ်တတ်တဲ့ကုသိုလ်တရားတွေကိုဆုတ်ပိတ်တတ်တယ်ဆိုတဲ့စိတ်ရဲ့အငြိအကျေးပညာကိုအပြော့သွားစေတတ်တဲ့ဒီတရားစိုးဓာတ်တွေကိုကိုယ်ရင်ထဲကနေဖဲ့ထုတ်ပြရမယ်ဘာတွေနဲ့ဖဲ့ထုတ်ရမလဲဆိုရင်
ตมาริเยตริโกถูรองตมาริโกถูรองลงละวิริยะเนี่ยจุษาภิตริตมาริวิริยะต้องอย่าป้องสะไล่มั้ยဆိုလို့ရှင်ปัญญาဟာสวนเต็ดละมาပဲဖြစ်တယ်ဒါမို့တရားထုတ်တဲ့အခါမှာအရေးကြီးဆုံးကတတိယဝိရိယရေပညာရေဆိုတာဒီသုံးခုเนี่ยအလုံးလုံးထားပဲဖြစ်တယ်မဟာတရိပရဏတောကမြတ်စွာဘုရားဟောထားတာကိုတတိထားကြ อาตาปิตัมมะสานโนตติมาหุยเนยะโลกิเพสสะโตมนัตตังมะก้องเนี่ยดิสิทธิ์ซูใส่ไม้ใส่เยอญิเจรีကိုရှင်းထုတ်ဖို့ဆိုတဲ့နေရာမှာဘာလို့တော့ဆိုစူးစမ်းမှုဆိုတဲ့လုံလဝိရိယလို့တယ်စူးစမ်းမှုရှိသူဖြစ်ရမယ်အတ္တပိဆိုတာစူးစမ်းသူလို့အဓိပ္ပာယ်ရတယ်အတ္တပဆိုတာလုံလဝိရိယအတ္တပရှိရင်အတ္တပိဖြစ်တယ်ပေါ့ ဒီလိုဆိုလောလဝိရိယထမြက်ရမယ်တတိမာဆိုတတိကောင်းရမယ်တမ္ပဇာတော့တွေးတောဆင်ញင်သုံးသက်တတ်တဲ့အသိပညာရှိရမယ်ဆိုလိုတာကဝိရိယရဲ့တတိရဲ့ပညာရဲ့ဆင်ញင်တုံပညာရဲ့အဲ့ဒီသုံးမျိုးရှိမှစူးရှတ်ထမြက်တဲ့အသိပညာဆိုတာလင်းလက်လာနိုင်တဲ့အမှန်တရားကိုသိရှိနိုင်တယ်လို့ဒါပညာဟာအင်္ဂမအရေးကြီးတယ် အရေးကြီးတော့လည်းပဲသူ့ရဲ့အနောက်ရှက်တွေကလည်းရှိတယ်။ဒါကြောင့်ဒီပညာအနောက်ရှက်ကိုစူးစမ်းဖယ်ဆင်းမှုအတွက်ဘာလိုတယ်လဲလို့မင်းစူးစမ်းတဲ့ဝိရိယလိုတယ်တတိလိုတယ်ဆင်ញင်တုံတရားလိုတယ်ဆင်ញင်မှုစွမ်းအားလိုတယ်အဲ့ဒါမှအသိပညာတိုးတက်လာတယ်လို့သူဆိုတယ်။ဘယ်ပုဂ္ဂိုလ်ပဲဖြစ်ဖြစ်ရှိပြီးသားဒီအသိပညာကိုတောင်းမပဲခုနက ဒီမကောင်းတဲ့နိဝရဏတရားလို့ခေါ်တဲ့ကာမိစန္ဒရူပြာပါဒရူဒါတွေလွှမ်းမိုးနေလို့ရှင်အသိပညာဟာဆွမ်းဆောင်နိုင်ခြင်းမရှိတတ်ဘူး။ဖះလောင်းနေမှာလည်းပဲအမြဲတမ်းဆွမ်းဆောင်နိုင်တာတော့မဟုတ်ဘူး။သို့တော့ဘဝကစီဘူးအထုတ်ခဲ့တဲ့ပညာစဉ်းစားတတ်တဲ့အလေးအထားတွေကြောင့်မို့လို့ဖះလောင်းနေကြတော့ပညာပါရမီကသူများတဲ့ပို့ပြီးတော့ထက်မြက်တယ်လို့သူတို့ပြောပါမှာ။ ဖျားလောင်းပဲဖြစ်စေယမယံခကာမိစန္ဒရူပြာပါရရူလွှမ်းမိုးသွားလို့ရှိရင်မှောင်ကျသွားတဲ့အခါမျိုးတွေရှိနိုင်တယ်ပေါ့အေးမြည်သည့်ပုဂ္ဂိုလ်ပဲဖြစ်စေဒီစိတ်ရဲ့အညစ်အကြေးလို့ဆိုတဲ့တိမ်တိုက်ကြီးတွေကင်းမှနေလို့လားလို့ဆိုတာအလင်းရောင်ဟာလင်းလက်မှာပဲဖြစ်တယ်အသိဉာဏ်ကလည်းထုတ်တူပဲခုဖျားလောင်းမောဒရာပညာရှိလေးဟာမွေးလာကလေးက သူမှာကာမဂုဏ်အာယုံစိတ်တွေများစွာမရှိဘူးဒုငယ်လူရွယ်ပြီးပြီးထက်ထက်မြက်မြက်လှုပ်ရှားဆောင်ရွက်လာတာသူ့အရွယ်ဟာတဖြည်းဖြည်းနဲ့အသက်16နှစ်အရွယ်ထိအောင်ရောက်လာတယ်တကယ်လူငယ်လူပြိုပေါင်းအရွယ်ကလေးဖြစ်လာပြီအဲ့ဒီလူဖြစ်လာတဲ့အခါမှာအဲ့ဒီခေတ်ကာလက16နှစ်ဆိုရင်အရွယ်ရောက်တယ်လို့သတ်မှတ်တယ်ခဏိခေတ်မှာတော့17နှစ်နဲ့သတ်မှတ်တယ် အသက်တူတဲ့ဘဝမှာဘာဖြစ်လို့16ရက်ထိအောင်အချိန်ဆွဲတယ်လဲတော့မသိဘူးเนาะ16ရက်ဆိုရင်အရွယ်ရောက်တယ်လို့သတ်မှတ်တယ်ရှင်းတော့ကတော့16ရက်ဆိုတာအရွယ်ရောက်တဲ့အရွယ်ပဲဖြစ်ပြီးအေးမောဒရာပညာရှိဟာဘယင်းနန်းတော်ကိုရောက်တဲ့အချိန်ဟာဒီငယ်ရွယ်တဲ့အချိန်မှာရောက်တယ်လို့ပြောရမှာငယ်ရွယ်တယ်ဆိုတာ16ရက်မပြည့်ခင် 16နှစ်သားမပြည့်ခင်သူ့ရဲ့ပညာစွမ်းထက်မြက်မှုကြောင့်ဘုရင်နန်းတော်ကိုရောက်ရှိပြီးခါစားခွင့်ရတယ်ပြဿနာမျိုးစုံနဲ့ကြုံတွေ့ပြီးတော့ထက်ထက်မြက်မြက်ပြဿနာတွေကိုဖြေရှင်းနိုင်ခဲ့တာဟာအထင်ရှားပဲဖြစ်တယ်နောက်ဆုံးမှာတိရိမန္တတိရိဆိုတာဒီစီစဉ်ဥစ္စာ ญาตุกုံသိဉ္စီစဉ်ဥစ္စာကိုတိရိစက်တေးလို့ခေါ်တယ်။မန္တဆိုတာအသိပညာ။ญาตุกုံသိဉ္စီစဉ်ဥစ္စာရှိသူနဲ့မန္တဆိုတဲ့ပညာရှိသူဒီနှစ်ဦးကဘသူကတာလွန်တယ်လဲဆိုတဲ့စကယီလူပွဲသဘောမျိုးဘုရင်ကြီးကိုယ်တိုင်ဒိုင်လုပ်ပြီးတော့စကယီလူပွဲအပြန်အလှန်ဒီဘိတ်လုပ်ပြီးခြေပပြောဆိုရတဲ့
bue ma, a chessy chene, song da biro, modra bina siga, nan ya toa cable. Ero, ho, the jubu ju, a po yu, lunga lidioga, nan ya like desuro. Bina si, maji di negaru, dekaru, shepwe lili pshitapo, no? Shepwe lili pshit. Toto bina sura, nashin lu yara mofu. อะเตยเวเนเลไม่ใส่มุสุชะทําเหมมุตู้เยอเลจิตรีขอมย่อมเหมดัดมุเนดาตัสสัญญาဖြစ်လို့တัจจีရွယ်ဦးတေနကအမတ်ကြီးတို့ဟာဝါယင်းနဲ့တေနကအမတ်ကြီးဒီပင်လေမဟာဒရာကိုတူပြိုင်ပြောဆိုပြီးကြော်လွှမ်းနိုင်ခြင်းမရှိခဲ့ဘူးပေါ့အဲ့ဒါလို့တိရိမန္တ ญาติกองเต็งซีเซอุษาศีตุเนี่ยอธิปัญญาศีตุบดุว่าเมตตะเลยสร้าโมหะตระลุงเหลิงฮะปัญญาศีเบกะนี่คู่กันฉิบะเตนกะอมัจจีก็รอญาติกองเต็งซีเซอุษาศีเดลูกก็ตาลนเนี่ยสุอีบะยิงอาโกเนี่ยตูก็เปล่าแกตะโตดนอกซ้องเนาะตูหาละเหมี่ยวลุอชุงเปนะล้องเอเดเสยตอกเลยย่ารอดาเวปอเนาะ ช่วงตอนนี้ไอ้ฉิ่งก็ซาพี่เนาะนั้นดอกมามอดราปัญญาศีค่ะทุกเปลี่ยนแปลงปกุไม่ใช่หรอกอ๋อทินบ่จ่อจ้าล่ะลูกกงศีเตศีญาติก็แลโตดแตล่ะเดภิญญีก็ฉิ่มหยอดไล่ทะเพิ่นตูหาမျိုးซ้าหยัวซ้าอภิเตมกะหูบะยินนั้นดอกมาที่ซู้สันနိုင်เนี่ย ဖရင်ကိုထိတ်တန်းအကြံပေးနိုင်တဲ့ပုဂ္ဂိုလ်အဖြစ်အသက်ငယ်တော်လည်းပဲယာဓုကကြီးမြင့်လာခဲ့တယ်။တိုင်းသူပြည်သားလူများကလည်းမဟောဒရာဘက်ကိုအားလုံးကအားကြပြီးချီးမွမ်းထောက်မလာပြုကြတော့သူဟာမဟာယတလို့ခေါ်တဲ့ဂုံတရင်ကြီးမားတဲ့လူဖြစ်လာခဲ့တယ်။တော်တော်သူ့အသက်ရွယ်ဟာအလွန်မှငယ်သေးတဲ့16နှစ်အရွယ်ပဲရှိသေးတယ်ပေါ့အဲ့ဒီအချိန်မှာ 16နှစ်အရွယ်ဆိုတာတမန်အပြည့်ပြောမယ်ဆိုလို့ရှိရင်တော့ခဏိခေတ်မှာတောင်ငယ်သေးတဲ့လူပြောတယ်ပညာသင်တော့မရှိသေးတယ်တိုးတော့အဲ့ဒီခေတ်ကဥဒ္ဓမရဒေဝီကမဟာဒရာရဲ့ပိုင်ဆိုင်မှုတွေအလုံးကိုသူကပဲစီမံဆောင်ရွက်ပေးတယ်မဟာဒရာဟာလူပြိုတယောက်အနေနဲ့နေတယ်သူ့ရဲ့အဖော်တဲ့ဟဲတွေကလည်း ရဲဘော်တထောင်ကလည်းလူပြိုးလေးကြီးပဲဆိုတော့သူတို့အိမ်မှာစဉ်းစားကြည့်ပေါ့ယောက်ျားလေးကြီးနေတဲ့အိမ်ဟာတတ်တတ်ရရရှိချင်မှရှိမှာပေါ့နော်တတ်တတ်ရရရှိတတ်ဘူးအဲ့တော့ထိမ့်သိမ့်မှုပစ္စည်းဥစ္စာတွေအလေအလွတ်မရှိအောင်ရထားတဲ့ငွေကြေးတနာတွေကလည်းဘုရင်ကြီးကစုကြလို့ရထားတယ်ရွာစား ဖွဲ့ပေးပြီးတော့သူပိုင်ဆိုင်တဲ့ရွာတွေကလည်းအများကြီးဖြစ်လာတယ်အဲ့ဒါတွေကိုမောဒရာပညာရှိစီရောက်လာခဲ့တဲ့များစီးစိန်ဥစ္စာငွေကြေးတနာယရနာပစ္စည်းတွေကိုစနစ်တကျစောင့်ထိမ့်မဲ့လူဆိုတာလိုအပ်လာတယ်ပေါ့ဒီတော့ဥဒ္ဓမရဒေဝီဆိုတဲ့မိဖုရားကမောဒရာပညာရှိကိုမောင်းငယ်ဖြစ်မောင်းအရင်ဖြစ်မွေးစားထားတာဖြစ်လို့ သူကပဲเนาะစီမံဆောင်ရွက်ပြီးပြီးတော့နေရတယ်စီမံဆောင်ရွက်ပေးရတယ်နန်းတော်မှာဆိုရင်ဘုရင်ကြီးကမွေးစားထားတယ်လို့ဆိုတော့လည်းပဲအမှုတန်းတာတာပဲနေရတာဖြစ်တယ်ပေါ့မောဒရာပညာရှိကငယ်သေးတော့အနိကတ်မှာအမေနဲ့အဖေဆိုတာမရှိဘူးမရှိသည့်အတွက်ကြောင့်ဘုရင်ကြီးကအဖေသဘောဥဒ္ဓမရဒေဝီကအမေသဘော သို့တော်လည်းအသက်အရွယ်ချင်းကတိတ်မို့ဒီအလွန်ကြီးချီးတာမဟုတ်တော့ဥဒ္ဓမရဒေဝီကအမသဘောနဲ့သူ့မောင်လေးကိုစောင့်ရှောက်တဲ့အနေအထားမျိုးရှိလာတယ်ရှိလာတဲ့အခါကျတော့ဥဒ္ဓမရဒေဝီကစဉ်းစားတယ်ငါမောင်လေးဟာစီစဉ်ဥစ္စာခုံးဝါးတွေအလည်းကြီးမားလာပြီသူပိုင်ဆိုင်တဲ့ပစ္စည်းတွေကလည်းများပြားလာပြီ ဒါတွေကိုထိမ့်သိမ့်ဆောက်ရှောက်မဲ့လူလိုအပ်တယ်သူလည်း16နှစ်တည်း16နှစ်ပြည့်ပြီဆိုတော့ဒါလူလားမြောက်နေပြီအရွယ်ရောက်နေပြီအဲ့တော့
ไอ้น้องพี่ผู้เฉิงดันบีบ่ป้ามาสกาก็รอตีเฉิงดันตีอ่ะแม้ป่วนเฉิงดันป่วนอ่ะแม้บาริป่วนบีบาริตีเด้อเนาะเดี๋ยวรู้อุดมราดีวิอ่ะสิ้นดาบีรอพญีนี้เนี่ยต่ายแม้เนี่ยตุ้มหมองไงมหอดระปัญญาสิหาสะชองนี่อยู่ยาวลุลุลาเหมี่ยวนี่บีตุ้มมาเลยเว้ย ไซอาเป็นสิริวทั้งเดินสาวสาวสีมันขังไว้แม่ปกุลูลาเร่สุราอุปยญีอุชอบตัวหาไอ้น้อยได้ยุ่ยเช็ดชาปีบุอเมฟีเอต้าวอุยบุชิวเมตบ่อนเนี่ยปยญีสุขเดาเนาะปยญีอะไรแกตัวตัวสงสารไหลบ่กามาเร่ลูกปยญีอะตัวตัวไหลเด็กขามาบ่ได้รับปยญีสิ่งของบีรอุดมราดีวิยาตัวมองลีตัวเฟน่าป้าชาบ่ เมื่อเลี้ยวยาวลาบีเอริโดที่ลุนนี่ลุ่มมาพิจิตรไปใส่เนปิสิริอุสิมังคังเวบิสเนติจะทิ้งติ้งปีเมไอ้น้องเมสุราลุลาบีลุลาโดงามองไอ้น้องพิบุลุบีลุพิอเรขาจาโรตบอดูไลเตตุวาลเก้าหน้าพิอราเวสุบีตบอดูไลเตทุกท้อตัวหา ยัวเรื่องอะไรเปล่าว่าวันนี้ยังอันนี้บีรอลุงเอ๋บอกว่าเนี่ยนั่นเอาอย่างละนั่นเอาอย่างละรอดารีเลตุเส้นใจมาโมโหฟูพยัญชนะมีเรื่องพิจารณาเรื่องผีเส้นเนี่ยพยัญชนะมูรอเรื่องท่านเนี่ยรับเชิดตู้นี่เนี่ยเขาเนี่ยมาดารีมีสิเดียวอุดมราดีวิยาเปล่าอะไรเดียข้าจารมาตู้หาตัดดียาลาบีเส้นทางวันละเรื่องอาเส้นทางตรงสุด เอ้ตู้ด้วยไอ้น้องแบกกูชาลาเมสุยอุดมราดีวิมีพิจารณาตู้รู้ใจท่าเวชามะมหัศรัชใจท่าเพชรมาพิมพ์ท่าดีได้ไหมก็นี่คือมีบารีฮาเลทีเรย์ไหมตู้รู้ใจท่าชาละโหตาต้องมีใจท่าไม่ชาวเอร่าจะพิจารณาขณะขณะเด็ดเนาะกูใจกูพันดีจริงจ้าตัวเราไม่ใช่ตู้ใจกูไม่ชาเวกูใจกูชาชาเลยเนาะ กูเนี่ยนี่มาแล้วมั้งฮุกอะไรมาพิจารณาเรื่องเด็กกูเออหรอบอกว่าเราพิจารณาสิ่งอะไรเราชอบเลยบุตรตัวรู้ว่าขอลาเรหาตัวไม่ใช่เองเจ้าข้าอยากเลยไหมเสร็จแล้วเองโอ้พิมพ์มาเมกิงอะกูเอเกวีสวามิวพิจิกรเลยไหมเนาะทำไมเชื่อสารเลยโอ้ลีมีบุบบ่เต็มมีรสชาติ เพนดาวมาเมื่อเดือนกุมภาพันธ์มีบูชาองค์เงียบเนี่ยเนาะพม่าจะกล้ามาสิเด้อแค่นี้คือสูบสุราพ่อพม่าพี่กันเนี่ยโดนดิเรโอ้ดาวได้หนูอุโรบารุสูบสุดิบสุดิบได้เลยอะปูตรงขวาตรงสุราตัวรู้ไหมเนาะตอนจะเอาลูกเนี่ยปูไล่ดิลูกเนี่ยขวาไล่ ดิลูเนี่ยควาไลน้าเดียวเนี่ยปูไลเอร์ลูรีพิจารณาปูตรงควาตรงสุระเงี้ยเงี้ยน้องว่าเจ้าอุระรอส่งมากับพยอกันเล่าท่าลูกเชียนปูตรงควาตรงเล่าเถอะลูกพี่ฮะพยอกันเสียลาลูกเชียนควาไลเปล่าพยอกันเสียเปล่าบีเปล่าปูไลเปล่าเอร่ากูอยากแค่เด็ดปูตรงควาตรงสุดเอร่าจะว่าพยอกันเสียนี่ก็ส่งกูบีส่วนควาลูกไม่เอาโชคบีรอมากูชอบเงี้ยน้องด้วยบูรับเยอะแล้วเนาะ ช่วงไรเด้อช่วงลมยาวปุ่นควาตรงลงนี่ตัวกูลมยาวเอ้ยรอแล้วก็ยี่ตัววัดธรรมดาได้พี่เอาเราเงาะมหัศรัพย์ปัญญาเสียเส้นได้ที่กิสาหะกูเรียนวิเชียร์ไม่กิสาพิเศษชาติปังกูเนี่ยนิมาสุยกูตัววัดจ้าเรากูยุ่ยมาตานเลยที่อินอเมฮะเซมเบลิเมดุสูบีรอ ดีอุดมราดีวิโกเบียร์พี่นี้กูไม่ชอบไล่บ้านเนอไม่ยุ่ยไล่บ้านเนอตู้เส้นสามีตู้กูไรชาชีบ้าโอเมชาเบียสิโอตู้ตัววัจจาระหามยาชีมันนะชาเบียสิโอขึ้นดาวน์ขึ้นดาวน์เราตัวบอดูเลยพี่นี้สิขึ้นดาวน์บีรอตัวก็
เป็นว่าเต็นท่าเรามันติวอัจฉริยะจัดอัจฉริยะลบยันจัดเออเราชาวบุษราอะคุณลูกเพียงอมูดันอมัยยาดูเนี่ยที่คงสิ่งที่สิวสุนีนั่นเรื่องวัดวัดที่วัดปีโรไล่ชาลุมยาอุลีเออเราเสียนะอัจฉริยะมาอย่างสองปีโรอุษาริทุกข์ก็อัจฉริยะ วันนี้วัวปงสาบุญได้ไหมวัวปีตัวฮะอาชุดธรรมะอาชุดปีนี้เนี่ยเสน่ห์น่าทรมานเกิดปีนี้สิขึ้นดาวมีรถเสน่ห์น่ายกเผาวีรถทรมานเกิดเผาวีทรมานได้ขามาตัวทรมานได้แล้วไปกับไปตัวเบ็ดตัวนั้นรู้สึกวิววิตัวลุ่มยาวเลยตัวก็ยาวไม่สักก็เสียอยู่อันตรา เสียอยู่อันนั้นสุดแล้วทุกอย่างก็จะหาเรื่องจะดีวิธีเช่นนี้เนาะมันล้วนเล่าลุ้นดูไม่เชื่อว่าอะไรตัวพี่เราเชื่อว่าไม่ใช่การเสียอยู่ตัวเดียวจะดูกังวลดีไอ้เราดูเสียอยู่แบบกูไม่เล่าตัวอยู่แบบกูดูไม่ตัวเมียวจะกางกันในทวีปีเราเชื่อว่าไม่ใช่การเมียวอยู่ตัวตัวเมียวอยู่ตัวบุตัวทั้งหลาย ไอ้เราหลังคยีเมียวอย่างไม่ยอมเก่งหลังคยีชัวร์เรื่องนี้บีอยากกูอุลีอยู่แล้วเนี่ยอยู่เองก็เงี้ยตุลูเวสเช้าเนี่ยอยู่อเมียวตมีเงี้ยเงี้ยเชื่อเสียงอ่ะลาบาร์เลยชอมอลลาบาร์เลยอเมียวตมีเงี้ยเดียวเนี่ยแล้วมาด้วยสัญญาเลยไอ้เรื่องอเมียวตมีอะไรกำกับจอมลาโร มูลังก็รอดูว่าพระสัญชาติเรตที่จะมีไปพระสัญชาติเรตที่มิวเซ่ไปตัวนั้นตุลุพิเศษใช่ไหมมีบ้านหรือบ้านก็ชาติจะว่าจะมีสิบูเลทวันยับีรอดลูกเองสาดเอาเดมีบ้านพิเศษผัวมีบ้านเรื่องเล็กๆชาติจะว่าตัวเลยตุลุเล็กๆมาจารอไปมีบ้านมาลูกเองสาดเอาเดตามมันปกุมิวเชลาร์ ตัวเราอยู่เสงาเราอยู่หน่วยอะไรไม่ได้มาชมมอลลาบีบีมหาดราเนี่ยแล้วมาตัวก็เลยชัวร์กันอีทัวร์ลาบีโรทัวร์ลาเร่มหาดรากันเลยเวอะไรอยู่แบบกูเสนอหน้าทัวร์ผู้มีว่าทัวร์ไรเด้อะไรมามันแล้วมันก็มีอะไรด่ามีอะไรด่อใส่เท้ากู มหาดราบินยาชีอาใส่เท่ามาจีไรเด็กค่ะกุลงกูบอกเอาไว้ยันจีมันจะบอกเด็กจีบีโรโอ้ดีกลิ่นมันดีฮะที่เชื่อเสียงอะไรแบบลำบากเลยตุจีอะไรเลยแต่ในมือมือทำยังปุ่งยาเลยบอกเออตุเนี่ยมีงาเลดเวียยังงาบัวหาเสียงยังไม่เทเนลใส่เท่ามาเขาเนี่ยบอกแล้ว เอ้ยอยากกูโอลี่ยืนละเรหูมีดมีเรียเลยลูดียาวละรามีเนาะพี่คนนี้ลันจีไรดอลูบิโอลูเย่วัดฮาราอารอวัวนวลเนาะอัชชุตมาอย่างสองละเรมหัวดราวมีไรดอลูเย่ก็ลูดันน่ะทำยังปงยาเลยเยาว์เซงอะไรลาบารามีเนาะเอ้ยที่ลูเลียรอชัวดาเวงานเนี่ยมีอะไรตูรูนีเลยยัยปลอกกำเลยส์เขาเนี่ยมาอะไร ปอล่าเรลุบยอดเอร่ากูไปยีเซลุขอจัดตลาดมาตีว่าเนาะอะไรลุปอล่าเนาะมหาดราบินยาชีอะขั้นล่างๆนี่วีโรทีมยูดบีเรียวแก้ขับวีโรยันนาจินส่งเนี่ยใช่ไหมบาลูบยาเรื่องส์ละดีสอบีทอมยาละดีสอบยาอะไรเนาะสักการะเบียวบุละดีสอบยาอะไรละดีสอบยาอะไรเนาะ มหาดราบินยาชีกับเลดี้สบยาเราโหดรุดมีอะมีเนี่ยข้าจารอแล้ววับชามยาอะไรไอ้ตัวรู้เช่นนั้นน่าเลยเอร่าลาบมาเบียสูนี่จระเลดี้สมุนลาแล้ววาสมุนลาสัตว์ไอ้รีเลดี้ยาอะไรเท่าเลดี้สกุบยาอะไรดอกโหมีอุดมีอะน่าเลยนะบารุส มิ่งหูสกัยทาร์เร่ไปเช่นเนี่ยไอ้น้องเบี้ยมีสิ่งละลูกมีเรื่องลูกตัวบ่ปอบตัว
ท่านดูได้ตัวพ่อพูดมันเลยว่าพ่อมาพี่ก็ลูกชิ้นเนื้อเรียกว่าตัวพ่อมาเป่าดอกบาลูกตรงสุดตุลูกับลูกเดี๋ยวไปฟอร์ตรงสุดหมดแล้วเลสซี่สบยาเรียกมาเด็กคุณแม่ก็ตุลูกทำยังเลวว่าชั่มยาเรศว่าคุณแม่งงงเลดีเนี่ยทุ่มเอสุเลดีเนี่ยทุ่ยทุ่ยจีป้าชามาบอสุเลยมาเอาเด็กเดี๋ยวไปกูพ่อจ้าเด็กเนาะเอร์นั่นเลยเด็กเดี๋ยวไปกันเนาะเอร์ลูกหมู่ แล้วที่สบยาเรศว่ามิ่งกูสบกันทับีดาไอ้น้องเบสชินีบีลาลูกมีร่าเลยเอลูกตัวบอกเธอลูกลุงเอ๋ยเวชินสกับเบียร์นะคุกิสุยสัญลังกุยส์เนี่ยตัวก็บอกว่าเบียร์บอกนั่นแหละพอรีลังกุยส์สัญลังกุยส์เนี่ยตัวคุยเชิงตัวบีแล้วที่สบยาเลยว่าเลวว่าเบียร์ป้าชามันสวยได้ไปยังแล้วที่เนี่ยตัวเองป้าใหญ่เป็นสุดได้ไปยังพอมาเวทีชาเนี่ย เอ้ตัวนี้ยังกระโดดบ่ไปเลยเดี๋ยวประมาณสองสามไล่ด่าแล้วที่สบยาเราหัวเลวว่าพยัญชนะมีเรื่องลูกว่าลูกยาเรื่องลูกว่าเลยตัวบ่ไปเดี๋ยวหัวเลยตัวบ่ไปเดี๋ยวคนนี้ขึ้นมาที่สัญลักษณ์เวชเนี่ยเละมุยานเนี่ยตระหนี่เจียนยาเร่เข้ามาเละมุยามีอุสุพยาบีโรที่ตระหนี่กูที่ยศิกาบีโรนามจาเร่ปกุรีตัวผู้สบีโร สัญลักษณ์เวชเนี่ยตระหนี่ล้วนนี่นะเป็นลูกยานน่าเลยจะไปเล่มเลยลูกเอาไม่เนาะเป็นลูกยานน่าเลยจ้ะวันจีลูกย้อนเลยลูกสิเดี๋ยวน่ากับอีกก็มองไม่ทราบลูกยาตัวละมันดีวันจีส่วนลูกสิแล้วก็กาวน่ายาวตัวเออเจ้าอย่าดีมีอันตุลูกเป็นลูกบีโรที่สัญลักษณ์เวชเนี่ยน่าเลยมุชิจัดเลยสารสินน่าลูกมียาอุปนะ ตัวเราคนอะไรแต่ล้วนน่าเลยเนี่ยเดี๋ยวข้ายังมาไปแต่ที่สบยาเลยหัวเดียวกันเลยว่าพยัญชนะเอ็นน่าเลยลูกศิษย์เนาะเส้นบีเลยแต่ที่สบยาเราเมื่อเราสกัดทาร์เรลูกศิษย์นี่บินลาเอ็นเอาไว้ศิษย์นี่บินลาลูกสโลเร่เนาะที่เว็บมาเก่าเนาะเดี๋ยวข้ายังมาไปเมื่อเราเลยที่เนี่ยทุ่มเอ็นส่วนใหญ่ที่เว็บมาเก่าทาร์เรหัวเลยว่าพยัญชนะ สกันทาดูไม่ใช่ว่าบูตัวลุลละดูเฉพาะเลยแล้วดีมาสกันเนี่ยเลยว่าเช่นเอเรลูโซนู้ดาตัวบ่ปอกตัวบ่ปอกตัวสัญลักษณ์เวชก็คุ้มมาปอระมาบูไอ้ตรงนี้ปอระเนาะแล้วเวลาเส้นยันเนี่ยสัญลักษณ์เวชไปเอเรตัวเราจูบมาคนเนี่ยที่เวก้ามาเองเดี๋ยวข้าจะเอาเอเรลูพี่อะไรเด็กข้าจะเอา ไอ้น้องแบบไม่ใช่วุ้นสุดหรอเนี่ยเอาสลงลูลุสุดหรอตัวเบาเด็กข้าจ้าวนานาเชิงกัดตัวเลยนานาเชิงกัดตัวสงสารไม่มีอะไรเลยนานาหัวเชิงกัดตัวเลยเชิงกัดตัวหรอลูชี้ด้วยลูเชนด้วยวิสุรุษย์ปรมาจงไม่มาบาลเลยนั่นไม่พอเนาะตุนนั่นไม่กูปรมาจงไม่มาเวลีเอ้อ บัดดีกันนามาตรงนามาเงี้ยไม่เห็นนามาเงี้ยประตูเลยอะคุกี้จ้ารอโทรจูสลูกอะไรเข้ามานามาไม่รับเลยโทรดักชิมานามาไม่ยารีนามาไม่ได้เข้ามาตัวตุ้มยันนามาเงี้ยกูไอ้ยังไม่รู้จริงที่กันนี้เข้ามาไม่ยินเจียเจ้าตัวคนนามาเงี้ยกูไอ้ยังพี่อ๋อพี่รอไม่นามาประตูเลยลูกที่รู้ไม่ยาร Let me know your name, no, paro pio amatua, no, excuse me, let me know your name. Okay? Then name Diviyase, ngan name abaduwa, men name li Diviyase. Tobo, diyamala. Erelu, shenje durima, name gumire. Wadra vinyashika, di lulatu lutira ne debyayne anikabiro, kanamaton. นั่นเองไม่เห็นนั่นเองปัจจุบันนู้นสิเขาไม่ยอมมาเบียวว่าเบียวรู้สิตัวเบียวอะไรท่ากันเนาะอดีตว่าอนาคตว่าอิดาระฮีว่ายันนัตถิจันนามิกาเรฉันได้เรื่องนั่นเองก็ไม่รู้เลยรู้สิอดีตมาเลยไม่ใช่เกี่ยว อนาคตมาแล้วไม่ใช่วูอคูปิสุปมาแล้วไม่ใช่วูเอริไม่ใช่เรื่องนั้นไม่บาลุเปล่าเนาะ
ပဲလေးနဲ့ပြောလိုက်တာအတိတ်မှာလည်းမရှိခဲ့ဘူးအနာဂတ်မှာလည်းမရှိမှာမဟုတ်ဘူးအခုဘဝမှာလည်းမရှိဘူးအဲ့ဒီမရှိတဲ့နာမည်မျိုးပါဆိုမရှိသူရဲ့နာမည်မျိုးပါဆိုဘုရားလောင်းကစဉ်းစားလိုက်တယ်မရှိသူဆိုတာဘယ်သူတုံးဆိုမသေးသူလူဖြစ်လာပြီမသေးတဲ့လူရှိမှာမရှိလားနော်မသေးသူကိုပါဠိလိုခေါ်တဲ့အခါအမရာအမရာဆိုမသေးတာ အမရပူရာဆိုအဲ့ဒါပဲလေအမရဆိုအမရဆိုမသေးသူမရကသေးသူအမရကမသေးသူနော်မသေးရမျိုးလို့အဓိပ္ပာယ်အမရပူရာပမာတွေကအမရပူရာလို့ခေါ်တယ်အဲ့တော့သူနာမည်ဟာတဲ့အတိတ်မှာလည်းမရှိခဲ့ဘူးနာကလည်းရှိမှာမဟုတ်ဘူးအခုလည်းမရှိဘူး အဲ့ဒီမရှိတဲ့အရာကိုဆွဲပြူတဲ့အမိပါလို့ပြောလိုက်တယ်သူနာမည်ပြောအဲ့လိုပြောလိုက်တဲ့အခါကျတော့ဖះလောင်းကစဉ်းစားတယ်နမိတ်ငယ်လောကမှာမသေးသူဆိုတာမရှိဘူးမသေးသူဆိုတာအမရာမင်းနာမည်အမရာမဟုတ်လားလို့ဆိုဟုတ်ပါတယ်ဒါရှုပ်ဝက်တာနော်ပထမဆုံးမေးတဲ့မိကုန်းတဲ့အဖြေကလေးပဲ ပရမသောစူဇန်လိုက်တဲ့အခါသူ့နာမည်အမရာဗမာတွေကရာကောက်ကိုရနဲ့ခေါ်ပြီးအမရာဆိုပြီးတော့လုပ်တယ်နော်အဲ့ဒါလို့အမရာဒေဝီဆိုတဲ့နာမည်ခရစ်ခင်မှာလည်းအမရာဒေဝီလို့မှဲ့တာရှိတယ်ကောရခာမျိုးသမီးတွေကအဲ့ဒါမှဲ့တော့မှာအခုချိန်ထိအမရာဆိုတဲ့နာမည်နဲ့မှဲ့တာရှိတယ်အဲ့တော့ သူနာမည်အမရာပါလို့ဆိုတာဟာရှုပ်ဝက်ပြီးတော့ပြောလိုက်တော့ဘုရားလောင်းကအထိပ္ပယ်ဖော်လိုက်တယ်တယောက်တယောက်ပညာစမ်းတာပေါ့ပညာရှိတဲ့ပုဂ္ဂိုလ်နဲ့မှအတူတကွာပေါင်းဖက်ဖို့ဆိုရွေချက်နဲ့ပညာစမ်းတာပေါ့အဲ့လိုပညာစမ်းတော့အဖြေရသွားတဲ့အခါကျတော့ဘုရားလောင်းကပြောလိုက်တယ်လောကမှာမသေးသူဆိုတာမရှိဘူးဒါဖြင့်မင်းနာမည်ကအမရာမဟုတ်လားလို့ဆိုဟုတ်ပါတယ် ဆိုတော့သူကောင်းမွန်ရွက်လာတာကယာကုကြိုထားတဲ့ယာကုအိုးရွက်လာရွက်လာတော့ဒုတိယမိကောင်းအနေနဲ့ဒီယာကုကိုဘသူထံပို့ဖို့ယူလာတာလဲလို့မေးလိုက်တယ်ယာကုအိုးကြီးရွက်လာတာဘသူစီပို့မလို့လဲလို့ဆိုတော့သူကရိုးရိုးဖြောင်ဖြောင်မဖြေဘူး အရှင်သာတဲ့ပုပ္ပဒေဝတာအိမ်ဥနတ်စီပို့မလို့ပါပုပ္ပဒေဝတာအိမ်ဥနတ်ဆိုတာအမေနဲ့အဖေဒါကြောင့်မို့မင်းအဖေစီပို့မှာမဟုတ်လားဆိုဟုတ်ပါတယ်အဖေကလဲထုံးနေတာလေအဖေကတော်တယ်မှလုံးလုံးတာဒါကြောင့်မို့လို့ရှားကူးသွားပို့တာရှားကူးဦးကြီးရွက်လာပြီရှားကူးသွားပို့တာအဲ့ဒါကိုပုပ္ပဒေဝတာအိမ်ဥနတ်စီပို့ဖို့ပါလို့ဆို အော်အင်ဦးနတ်ဆိုတာအမေဖေကိုခေါ်တာဖြစ်တော့အဖေစီပို့မလို့မဟုတ်လားဆိုဟုတ်ပါတယ်။နော်ဒါလည်းပြေးသွားရောနောက်တစ်ခါမောဒရာပညာရှိကဆက်ပြီးမေးပြန်တယ်မင်းအဖေကဘာလုပ်နေတာလဲဆိုတော့အမရာကလည်းဘယ်တော့မှဖြောင်းဖြောင်းမဖြေဘူးတော့ အဖေကနှစ်ခုကိုတစ်ခုဖြစ်တစ်ခုကိုနှစ်ခုဖြစ်အောင်လုပ်နေတာပါတဲ့အရာဝတ္ထုတစ်ခုကိုနှစ်ခုဖြစ်အောင်လုပ်နေတာတဲ့ဆိုတော့ဒါဖြင့်မင်းအဖေဟာနှစ်ခုတစ်ခုကိုနှစ်ခုဖြစ်အောင်လုပ်တယ်ဆိုတာထွန်ရက်တဲ့အလုပ်ပဲမြေသားတစ်ခုတည်းကိုထွန်လိုက်တဲ့အခါနှစ်ပိုင်းကွဲသွားတယ်လေအဲ့ဒါဆိုတော့မင်းအဖေကလဲထုံးနေတာလားဆိုဟုတ်ပါတယ်အဲ့ဒါလေးလည်းမှတ်သွားအောင်နော် တခုကိုနှစ်ခုပြောင်းလုပ်တယ်ဆိုတော့နော်တခုကိုနှစ်ခုပြောင်းခွဲတယ်ဆိုတာအဲ့ဒါလဲထွန်ခြင်းပဲတဲ့အဲ့တော့သူကဆက်မေးပြန်တယ်ဘယ်နေရာမှာမင်းအဖေကထွန်တာတုံးဘယ်နေရာမှာထွန်တာတုံးဆိုတော့သူကဖြေလိုက်တယ်တခါသွားပြီးရင်ဘယ်တော့မှပြန်မရောက်တဲ့နေရာမှာထွန်တာပါတဲ့အဲ့တော့ စဉ်းစားကြည့်လိုက်တခါသွားပြီးရင်ဘယ်တော့မှပြန်မလာဘူးဆိုတာတည်တော်သူသည်တုတ်တန်သို့သွားဤပဲပြန်ခေါ်ရတယ်လို့ရှိမှမရှိတာနော်
ตีตัวได้หรือว่าเปลี่ยนข้อดาวมาไม่รู้ว่าเล็กขมหมูจะเสียเทนี่มาเออเมื่อฟีก็เลทอนนี่ละตุ๊ดันนามหูลาลุสุฮอบาร์เลยอ๋อเสียดคุยยากเลยเออเปลี่ยนยังสามปีแล้วเปลี่ยนจาระบ่เนาะเออเด็กขาดตัวลุสินเปรอมาเปลี่ยนมาเรนี่ยาฮาตุ๊ดันเต็งใจไม่เสียดเออเต็งใจนี่มาเลทอนนี่ละสุระเสียยากตัวไป ไอ้ดอกตัวมีเลยน้ำมันไงเมนที่กันนี่เว้ยเอ็มยันลามาลาลูกมีอะไรเด้เอ็มยันลามาลาลูกมีอะไรเด้ข้าจ้าตัวบาปชีร้องสัวแต่สิอิตติดีน่าอิตามีโนสิอิตติดีอิตามีตัวเบี้ยอะไรจะกล้ากันเนาะลาเมสุยินตัวมาลาบุมาลาบุสุยินตัวลาเมเอาตัวเบี้ยอะไรจ้าตัวลายินตัวมาลาบุ มาลาวุสเองตุลาเมสุรพิยาลังว่าเส้นอะไรเนี่ยตุบาบโยนอะไรรู้สึกมีเหตุผีก็ที่เราสูรุสินตุพิยาลังว่าน่าอะไรอะไรท่าลายมาลาวุมาลายลาเมสุระมวยวาลุช่องยีริจานิเมสุยินตุมาพิยาลานายมูช่องยีมูมันมูมันวาวุช่องยีริมาลาวุสินตุพิยาลาเมสุเด็บไอ้ดอกมีผีก็ มิตรเพ่กันมาช่องเพ่กันมาทวนเย็นนี่ละมหัศลาลุสโอเคแกพี่มวยว่าไม่สวยช่องยี่เสียงตุบยันละลุไม่เอาเลยแต่เจ้ามูลาไม่สวยตุบลานายมูเลยมาลาวุสมาตุลานายที่ลูกพี่ไล่ด่าเนาะเอร่ากูที่ตุยเอพี่กูได้ไปพอเท่าเด็กข้ามาเมื่อพี่ก็ช่องเพ่กันมาเลทอนนี่ละมหัศลา ไอ้ช่องยี่รีลาบีสุนุชิไม่เปลี่ยนละลุไม่เอาช่องยี่รีมาลาบุสิไม่เปลี่ยนละมาที่ลุมหัวลาลุสหอบอะไรเออเอรุลูบอกดราก็เปลี่ยนยาสังไลตัวเปลี่ยนวิโรเปลี่ยนยาสังไลนู่นนว่ากันจ้าคุกคิดดอกเฟซบุ๊กอันนี้วิตาวีมียาวีเนี่ยโอ้เปลี่ยนยาดามาบาร์เลยฮารีเนี่ยยีตัวจ้าจ้าเจ้าข้ายาวจ้าเนาะ เพื่อโอกาสในวันยี่จ่าเรามติว่าเอรุลูเนี่ยอากูว่าเราลูเล่ตุยาเรสกาเล่เบียวเรดีเป็นยาสีเรมสีวุสุดีดีช้าช้าสุสานสิเนบีเลนเนทาบียุยจ่ารับเชิดคุกเข่งก็เราเลนเนทาอยู่รามหูเนาะอพยพกองยิ่งป่าตาบียงเนาะโตจ่าจ่าเราไม่ได้จ่าบียงโตจ่าจ่าเราไม่ได้อพยพกองลงเลี้ยวหูเด็ดเช่น เอ้ยลูกปงสามยูรีพี่นี่ล่ะถ้าเลยเว้ยแต่งานสายชิวเสียไม่ได้มาเก่าเนี่ยเพราะว่าเชื่อมอพี่ยูไม่สวยอันนี้เนี่ยทายมาพี่ปอบสั่งจะมาเล่าเต็มมือปอเนาะปอบสั่งจะมาเล่าเต็มมือสเลโอสเลทำไมโอพี่ไม่เมย์พี่ไม่เมย์ไม่เมย์เก่งอ่ะกล้วยเกี่ยวสอมพี่เสียวไม่พี่เต็มมือปอเนาะ เอ้ยเราไม่มาเพื่อเอาอันนี้เนี่ยเส้นทางมาเพื่อเอ้ยเอ้ยเราอยากไปรู้สกัดสมีรีเปลี่ยนยังไงไปรู้เพื่อเราโง่มหาดรากูเอามาดีวิ่งกันไปมันเนี่ยกับจูเร่ชาคูต้องมาลาชาคูรู้สกัดเปลี่ยนยังไงไปชาคูต้องมาลาดูสิเอ้ยมาไปได้ขี่บนน้ำมาว่ามึงกันละที่มาต้องเชื่อมือเปลี่ยนยังไงจ้า คนเดียวก็ต้องมาลุ่มมีด้วยสิอะไรมาทายาวไปได้ขี่บนน้ำมาว่ามึงละสิเนาะซาซาจีโอ้ยน่ะฮะยิ่งเป็นละฮะมะกอมูสุรจมูกเล็กขนาดเด็กเต้าถ้าบ่สวีรจีเลยยาอูยากูโอ้ช้าพักกันเองกูยาอูเงยราดีบารีกงจีนี่เลยพี่เราอะ พอเราตั้งแต่ยังเล่าแต่เล่มเล่าแต่ผู้เลี้ยงสุรากูเก็บขัดจีนชาวกูอุลีกูตั้งแต่ยังเอามาช้าประกันกูซีจ่อเราพยายามเราเองเล็กกูเลยไปซีบุยลีดีไปไปปีเรามาที่ชาวกูเลี้ยงแทบปีเลยค่ะมาหมดรับปีนี้ชีวิตชาวกูได้เด็ดแล้วมาเป็นชาวบียาวได้เอเรลูตั้งแต่ยังอยากเล่าแก่ปีเราปีละ
ကိုရင်တပါးနဲ့တိလာရှင်တပါးနော်ကိုရင်ဇိဝတိကသမအဆိုအပင်အောင်သွားကောက်ပြီးလက်ထဲလာထဲတယ်ဇိဝတိကိုလက်ထဲလာထဲဇိဝတိကသဆိုအလုကတ်ကိုရင်ကဇိဝတိကိုတပင်အောင်ကောက်ပြီးရေလဲဆေးတာမဟုတ်တိုင်းလာပြီးလာပြီးဟိုတိလာရှင်လေးကိုဇိဝတိကသမအဆို ติราชินเนี่ยสิวุฒิกับเสียเปียงอ๋องเสียปกันนี้เนี่ยแท้สิวุฒิสาวสากะเลบาแท้พี่တော့มาเตติชาๆกัดเด้เลยไม่กลัวอูล่ะกลัวเลยเนาะบอดราชินเนี่ยสิก็ไอ้เราโอเคคัดน่ะงาโกถีต้ายนี้เว้ยปกันไม่เสียเว้ยเนี่ยชากูแท้ไปมั้ยส่วนงาไม่ต้องฟูตุ้ยยนต์แท้ดิชนแท้ดิ เตติชาๆเสียจ้อไปตุ่ละแลเสียผู้ยาเสียยิเสียไปพี่တော့มาตั้นตั้นเปี้ยๆแท้ล่ะเว้ตอกมั้ยဆိုပြီးတော့အဲ့လိုစိတ်ကူးနေတဲ့အချိန်မှာအကုန်လုံးตั้นตั้นเปี้ยๆစင်စင်เจเจလုပ်ပြီးมายาကူပေးတယ်အဲ့ဒီยาကူကဆန်လုံးနေမကြည်တဲ့ဆန်လုံးပြစ်နေတဲ့ยาကူကအပြစ်ยาကူကအပြစ်တွေဖြစ်နေတဲ့အခါကျတော့ โอ้ดรากยากุก็เลยปิดละจีล่ะบาเพลุยากุปิดถ่าตรงซอชีไม่ရှိလို့ပါတဲ့သူပြောလို့ราကသူတို့เหล่เด้มาสบ้าไส้တဲ့အချိန်မှာရေမအောင်ဘူးလို့ဆိုတဲ့အဓိပ္ပာယ်ကိုပြောတာအဲ့တော့မောဟဒရာပညာရှိကနားလဲတယ်ရှားကူးပြစ်ထားဟာရေမရှိလို့ဆိုတာဆန်စပါးနဲ့ပတ်သက်ပြီးတော့เหล่เด้มาရေမရလို့ ที่ยากุปิดไปเลยสุดแล้วอภิโหตูเปล่าไล่ถ่าปอนเนาะเออยากุบ่ตอกพี่ได้อาการจ้ะเหรอบอดระปัญญาชีอ่ะตบจะเลยตบจะพี่တော့แกนมะไงมิมิอมีไอ้เป็นมาชื่อตะเลยเนาะไอ้งะเป็นน้ํามาเลยเออโยมเมษะก็อยู่อ่ะเยที่ลั้นมา ရှိယောမေဇကမြောက်ရွာရဲ့သွားတဲ့လမ်းမှာရွာထဲမရောက်ခင်မှာသူတို့စကားသမီးပြောနေကြတာရွာအပြင်မှာရှားကူပို့တဲ့အမယာကဆက်ပြီးတော့သူ့ဖေစီရာကူသွားပို့မယ်သူ့ဖေအတွက်ရာကူကိုတည်တန့်ချန်ထားပြီးတော့မောဟဒရာကိုရာကူတိုက်တယ်တိုက်ပြီးတဲ့အခါမှာတေတိချာချာစေကျော်တန်းစင်ပြီးတော့ရှားကူအိုးရွက်ပြီးတော့ပြန် ဘောဒရာမေးတယ်မင်းရဲ့အမေအိမ်ကဘယ်လိုသွားရတာလဲအိမ်ကဘယ်မှာလဲလို့မေးတဲ့လမ်းပြောပါဘယ်ကနေသွားရတယ်လဲဆိုလမ်းပြောပါဆိုလမ်းပြောတာပဟေလီနဲ့ပြောတာနော်အဖြောင်းမပြောဘူးသူပြောလိုက်တာကဘာလို့လဲရှင်ဒီကနေသွားလို့ရှိရင်နဲ့မုံညက်စေးတွေးလိုက်မယ်အဲ့ဒီကနေပြီးတော့ပုံးကြီးစေးတွေးလိုက်မယ် มงเนี่ยสิปုံးอีสิยောက်แต่คําอ่ะดิ2เว็ดตะเว็ดปั้นนี่ป่นนี่ได้ติปิณฑบินชื่อเลยมั้ยเนาะดิติเว็ดติเว็ดแท้อ่ะไอ้อีเป็งอ่ะอยั่วก็2เว็ดชื่อได้ป่ะสวยรอยั่วก็เปล่าเนาะสวยรอยั่วอ่ะ2คู่ขึ้นนี่ตะเว็ดแท้ก็2คู่ขึ้นนี่ไอ้ နှစ်ဖက်ပါတဲ့တိပင်ကပန်းနေပွင့်နေလိမ့်မယ်အဲ့ဒီအပင်နာရောက်တဲ့အခါမှာတဲ့ပေးတဲ့လက်နဲ့ပေးတဲ့လက်နဲ့လက်ဘက်ကိုမသွားဘဲနဲ့မပေးတဲ့လက်ဘက်ကိုသွားပါဘယ်တန်ညာသာတော့ရှိတာပေါ့ပေးတဲ့လက်ဘက်ကိုသွားမပေးတဲ့လက်ဘက်ကိုမသွားနဲ့လို့ဆိုလူတွေကပေးတဲ့အခါမှာညာဘက်နဲ့ပေးလို့ရှိတယ်လေဘယ်ဘက်နဲ့မပေးဘူး ညာဘက်နဲ့ပြေးလို့ရှိတယ်အဲ့တော့လက်ရဘက်ကိုသွားပါလက်ဝဲဘက်ကိုမသွားပါနဲ့လို့ပြောတယ်အဲ့ဒီဆွဲတော်ပင်လေးကအပွင့်ပွင့်နေတယ်အဲ့ဒီကနေပြီးတော့ညာဘက်လမ်းကိုလိုက်ပါဘယ်ဘက်လမ်းကိုမလိုက်ပါနဲ့လို့ပြောတာကိုအဲ့ဒီလူမပြောဘဲနဲ့သူကဘာပြောတော့ဆိုရေနတတ္တုဖိလင်္ဂါစဒိကုဏပလာသောစပုတ်ဖြစ်တော်ဒီကနေသွားလိုက်တဲ့
ตัดดูซิด้วยเลยแม่โมโมญเนี่ยซิด้วยเลยแม่โมญเนี่ยซิด้วยปี้รู้สิบ่อุ้ยซิด้วยเลยแม่ไอ้นามหานะผัดได้เว้ตะปิ่นตะปิ่นหาป่วนนี่เลยแม่ไอ้ป่วนนี่แต่คาเปิ่ดแล่เนี่ยเนาะเปิ่ดแล่เป็กกูไล่ไม่เปิ่ดแล่เป็กกูไม่ไล่เนี่ยเอ้อล่ะหาชวนไม่สึกก็เหมี่ยวยั่วตั้วได้ลั่นเม เอ้อชูเวดะอาจารย์อย่างกูตูลั้นหย่นไล่ไปได้ไอ้ไดตัวเองยอมมาเลยมั้ยญี่ปุ่นซွဲไปล่ะแล้วไม่เข้าหูเนาะญี่ปุ่นซွဲไปแล้วไม่รู้ชูเวดะการนี่เนี่ยเปล่าไล่ตะตลอดพญาลองอ่ะน้าเลยเนวิเกเตอร์นี่ต้องไม่รู้ตัวเผ่าน่ะเว้ยตั้วคุกิสุเองแล้วไม่ได้เนวิเกเตอร์เนี่ยญี่ปุ่นเนี่ยตั้วเลยนี่ เนวิเกเตอร์ဆိုတော့ဟုတ်လဲအောင်မေးနေတယ်သူပြောတဲ့တိုင်းလိုက်ရင်တခါလေးရောက်ချင်မှရောက်တယ်ဘယ်ဘက်ချိုးလိုက်ပါဆိုချိုးလိုက်ပြန်အဲ့ဒီကနေရှေ့သွားလိုက်နောက်ညာဘက်ချိုးလိုက်ပါချိုးလိုက်ပြီးတော့ရောက်လည်းမရောက်ဘူးဂျာမနီသွားတော့ကတခါဒီလိုတီဟိုသားတယောက်ကဘာလဲမြို့မှာဖုန်းကြီးတို့ဒီအဆိုင်တဲ့စီကိုသွားတယ်ဂျာမန်အဆိုင်တဲ့နေရာကိုသွားကြတယ်တေယုတ်အဆိုင်နေရာအဆိုင်တဲ့စီသွား သူကအဲ့ဒီနေဗီဂေတာဖွင့်ပြီးတော့တေယုတ်အဆိုင်ဆရာရှိတဲ့အိမ်ကိုသွားတာမရောက်လို့နောက်မေးရတဲ့ဆင်းပြီးတော့လမ်းတွေကချောခုအဲ့ဒါမရောက်တာလဲတွေးခဲ့ဘူးတယ်ပေါ့နော်တေချာပေါက်ရောက်ချင်မှရောက်တယ်တခါတလေခိုးညွန်လိုက်ဒီညွန်လိုက်နေဆိုပြီးတော့သူကတော့ပြောနာပဲနေဗီဂေတာလေးကအတန်ကပြောနေတာအဲ့လိုမရောက်တာလဲရှိတယ် အဲ့ဒီမှာဖျားလောင်းကိုလမ်းညွန်လိုက်တာလမ်းညွန်လိုက်တဲ့အခါကျတော့သူလမ်းညွန်တဲ့အတိုင်းလိုက်သွားလိုက်တာချောချောမောမောသူ့အမေရဲ့အိမ်ကိုရောက်သွားတယ်ရောက်သွားတဲ့အခါမှာသူ့ဒီအိမ်ကိုမေးပြီးတော့သူရောက်သွားတဲ့အခါမှာသူ့အမေကအဲ့ဝပြူတာပေါ့ ဧည့်သည်ဆိုတော့ဧည့်ဝပြူတာပေါ့ဧည့်သည်ကမှာသူကပါပြောလိုက်တော့လမ်းမှာနှမငယ်နဲ့တွေ့လို့သူရာကူးတောက်ပြီးပါပြီဆိုတော့သူ့မိရလည်းပဲအဲသူ့မိရသဘောဟိုအကင်းပါတယ်ပေါ့နော်ဒီလူလာတာငါသမီးလိုချင်လို့ပဲဆိုတာဟိုသူသဘောပေါက်ပါသူတို့လမ်းကိုတွေ့ခဲ့ကြပြီပေါ့ဒီလိုပေါ့ ตรุแล้มมาตุ้ยแก่จะพี่บ่สรแล้วตบออกตัวไปชากูตอกแค่บาเลยสรไอ้นี่ยောက်ได้คําว่าตูก็บาเปล่าร้นสรจนก็อัจฉุตมาบาดีอัจฉุเนี่ยปัญญาတော့จนจ้อนๆจริงๆตัดบาเลยไอ้มาชุบเสียอวดดิရှင်ไปบาเลยสรเฮ้มองเย็นชุบเสียอวดดิก็တော့อเหมียจีไปบ่ ถ้าบิ่แม่นโลชุบขะတော့ไปไหนมาบ่หมอครูตรุซินเยนี่อัจฉุขะတော့ไปไหนมาบ่ชุบขะไม่รู้บ่ตูชุบไปบ่แม่ဆိုပြီးတော့ထုတ်ไปเด้เนี่ยอสุฏิอภาฤอคงลงชุบไปเด้อะลุชุบไปอยู่เนี่ยมันก็บ่อัจฉุเสียชื่อได้ไอ้นี่กูตั้วพี่တော့เปล่าบ่ดีมาอัจฉุตมะเดียวยาวนี่เด้อะชุบลุไม่ตามมาจ้วงจินเด้ซุอะยัดแท้กูแห่เปล่าไล่ตาตูหา တနေ့ချုပ်လိုက်တာနဲ့တည်းပဲငွေတထောင်ရသွားတယ်เนาะတနေ့တည်းနဲ့ငွေတထောင်အချုပ်ခနဲ့တည်းပဲငွေတထောင်ရသွားအဲ့ဒါလို့မောသရာပညာရှိဟာအချုပ်သမားရောင်ဆောင်ပြီးတော့အမရာတို့အိမ်ကိုရောက်အောင်သွားတယ်ဆိုတာလေးကစိတ်ဝင်စားစရာကောင်းတယ်ပေါ့ခဏခေတ်ကလူတွေနဲ့တော့ကြွားတယ်ပေါ့เนาะအဲ့တော့ကြွားတယ်လို့ပြောတော့လည်းပဲဒါပုံမြင်နေပါလို့အောင်းမေ့ခြင်းမေ့နေမယ် တကယ်ကတော့ပုံမြင်မဟုတ်ဘူးတကယ်ဖြစ်ဖြစ်ခဲ့တယ်ทรูสตอรี่လို့ပဲမှတ်ရမှာဖြစ်တယ်เนาะအေးလောကကြီးဟာအသိပညာရှိတဲ့ပုဂ္ဂိုလ်မရှိတဲ့ပုဂ္ဂိုလ်ဆိုတာအလုံးကိုကွဲပြားခြားနားတယ်ဖះလောင်းတော်တွေဟာဘဝဘဝကစီးပွားခဲ့တဲ့ပညာပါရမီတွေချက်သူတို့ဟာထက်ထက်မြက်မြက်နားလည်မှုအကင်ပါမှုတွေနဲ့ပြည့်စုံကြတယ်ဒါကြောင့်မို့ဒုဒ္ဒရီဟာလည်းပညာထက်မြက်အောင် တတိဆောင်ပြီးတော့စူးစမ်းအထောက်ကြရမှာဖြစ်တယ်လို့ကိုစီကိုစီနှလုံးသွင်းပြီးအရာရာမှာအမှတ်တမဲ့မနေပဲစဉ်းစားဆင်ခြင်တွေးခေါ်ခြင်းဖြင့်ပညာထက်အောင်ကို
ကိုယ်ကိုလေ့ကျင့်ကြဖို့လိုအပ်တယ်ဆိုတာတတိထားပြီးစ조사အထုတ်နိုင်ကြပါစေကုန်သတည်းမေတ္တာပို့ရအောင်တန်တော်များစွာပြည့်ရန်ကွာချမ်းသာကြပါစေ တတဝမြာစွာပြည့်ရန်ကွာချမ်းသာကြပါစေမေတ္တာရေချမ်းသုံးငါဖြံငြိမ်းချမ်းကြပါစေမေတ္တာရေချမ်းသုံးငါဖြံငြိမ်းချမ်းကြပါစေ သေရှိကြမ္မာသေရှိကြမ္မာလောယသန္ဓပြေပါစေလောယသန္ဓပြေပါစေသေရှိကြမ္မာသေရှိကြမ္မာစေချမ်းသာစေချမ်းသာလောယသန္ဓပြေပါစေလောယသန္ဓပြေပါစေဖုန်လန္တဒုက္ခပင်ကစားမေတ္တာပုန်နေဒုသင်္ကမ မနောတရာတိတဗ္ဗေတံဘဝယံတုသူကနကမေတ္တာပုန်နေတုသင်္ကမစုပေါင်းပုအမေတ္တရဟုရောင်မြူပါဝင်းငွေလမင်းနေရောင်ရှင်ရှဲယုံပေါင်းဆောင်ရခြင်းကြောင့်တဗ္ဗေတံကျွမဲ့ဥတ္တုံလုံးစုံများစွာတတ္တဝါတို့ဤမနောတရာတိမြင်များဖြူစင်အေးကြည်လင်းသည့်ရေစင်ပြည့်တင်းစိန်နှလုံးတည်းဟုသောရေအိုင်ကြီးအတွင်၌ ဒုက္ခပင်အစစင်ထဝရအမြတ်ကြည်သာတာယာပွင့်လန်းချမ်းသာဒုက္ခအတိဟုသောကုဗုဒ္ဓရာကြာပါနို့သည်ဖုံးလန်းတော်ဝန္တာရှင်မြူဝမုံလူလျက်ကြည်နူးဝဲကြုံဖူးပွင့်ကြကုန်သည်ဖြစ်၍ဒုက္ခနကလေအောင်လေးတဲ့ရောရှက်သင်ပြန်ပိတိတိဟုသောယနန်တို့သည်ဘဝယံတုကောင်းစွာမဲ့သွေးကြိုင်လန်၍နေကြပါစေကုန်သည်။ ယနေ့ညစီရင်ခြင်းပပြုလိုအပ်သည့်မြန်မာနှစ်တစ်ကိုနှစ်ဦးမင်္ဂလာအထူးသမားသဖြင့်တရားဝဲနှင့်ဆက်လင်း၍လူတန်းမှုကိစ္စများဆောင်ရွက်ကြရန်ဖြစ်ပါသည်။ဆရာတော်ဘုရားကြီးထံအဆက်စွာလူတန်းနိုင်ရန်အတွက်ဆရာတော်ဘုရားကြီး၏ကပိယကာရကအဖြစ်ဦးအောင်ထေမဆောင်ရွက်ပေးပါရန်ပန်ကြားအပ်ပါသည်။ ဖခင်ကြီးဘုရားတော်အာရည်သူ၍မိခင်ကြီးဒေါ်တင်မေတမီဒေါ်တီတလစာရီမောင်နှမများစတားအမ်ပါရာမီသားစုမှဆရာတော်ဘုရားကြီးထံဓမ္မပူဇာ၅သိန်းနှင့်အမေရိကန်နိုင်ငံပန်းစပီးနီးယားပြည်နယ်သစ္စာနန္ဒဓမ္မစင်တာအတွက်အမေရိကန်ဒေါ်လာ100လူတန်းပေးရန်ဖြစ်ပါတယ်။ ဘုရားများနှင့်ခင်မွန်းဖြစ်သူဘူဝင်းစော်တို့အားရည်စူး၍ရန်ကုန်တိုင်းအလုံမြို့နယ်နေ
Do tingi nui ni, tatami mi miyama, siaro pia yi tue, dhamma buza lurangwe tongde ni, pali bada pinyayi yamungwe nate, suzu bao ngade, luran piyam shibare. Selebi, kwelundu migini, do tan se ua yizuye, unini, do mimien kemidazuma donde, pagin, utunde, migin, do ejine, ama, do se se no a yizuye, tami, do ken temi, do ken duza, ni, maung po wazo midazuma, dama buza donde, yangumione, ua we mien, do wumwea midazuma, dama buza date, suzu wang, kunate no a, Unyini domimi kemi dazuma luran biyan pibare. Salabi. ปมองข้าเจ้าเสียรพยาจีธรรมตะเบียนภพมันดะเลมาธรรมปูชางาเตกุโซมิมันนะไนวินปัทรุไนสะต้องสิมีดาสุมาธรรมปูชางาเตยังกุญญุนิโดตั้งวินมีดาสุโรมาธรรมปูชาณะเตดอคิงดอคิงคิงชัวมูทาฤยธรรมรอไตปันนิปัญญาตุเตตนะฐานะเนวิยาวิสะภพมาอลุรงเวตะเตภูบวามีวะเสียธรรมะเมียเนเจตุศีลปกโกรอาอมูทา เนบีรอเปมนาမျိုးနေမခွန်ချိုကြီးခွန်ချိုချိုဆင်ချွေနာဆိုင်မိသားစုတို့မှာဓမ္မပူဇာတသိကွယ်လွန်သူဦးသိမ်းမောင်တော်ကျင်မြမိသားစုတို့မှာဓမ္မပူဇာတသိကွယ်လွန်သူဖခင်ဦးကျော်စံမိခင်တော်ကျင်မြိုင်တို့အားရည်စုရွေဦးမျိုးအောင်တော်အေးခိုင်မြိုင်မျိုးမှာဓမ္မပူဇာတသိဦးထေးလွင်တော်ထေးထေးမြင့်မိသားစုတို့မှာဓမ္မပူဇာတသိရန်ကုန်မြို့နေ ဦးတောင်းလွင်ဒေါနုနုယီမိသားစုတို့မှာဓမ္မပူဇာတသိဦးစီနောရတဦးဝရတာမီတို့ကိုအမှုထားရွေဒေါ်အေးမူမိသားစုတို့မှာဓမ္မပူဇာတသိဒေါ်ခင်မမအာအမှုထားရွေဦးမြတ်သူဒေါ်ခင်ကျိုတင့်မိသားစုတို့မှာဓမ္မပူဇာတသိဖခင်ကြီးဦးအေးဆောင်အားရည်စုရွေဒေါ်ခင်မီအောင်မိသားစုတို့မှာဓမ္မပူဇာတသိနဲ့ရင်းညတရားနာပြည့်တတ်ပေါင်းသူတော်ကောင်းတို့ဤပေါင်းစုလူတန်းွေ เจตุศีลเสียรพะยาทีนี้ญาณหลุนย่าบาดอก้าวมุอสุสุรุอตั่วตรงเสร็จตะบงจินเลยจะกงดอหลุนแน่เปมาวินิยะตัตตวะป้องนุอากุตุอะมะโกสิยาชิจะเสียนอลุงาเยเสตต้นฉวิมะโลดวิมะโลจะดิဖြစ်ပါ၍เยเสฉะเตยาฮ้อจาชิมิณโนมุบายันฉิรออสงอุคข์ฤยูตีซวาเลี่ยวท้าอัปปาติพะยา อันนั้นสุจังสิมพยาสิมพยาญาติโดดุติพยาติโดดุติธรรมอติญญังธรรมอติญญังอาศีมะตาลิญาศีมะตาลิญในบรรชันตาโกในบรรชันตาโกยะหมอกอยู่ในบาตอจองยะหมอกอยู่ในบาตอจองธรรมอติญญังธรรมอติญญังยาศีเสยังยาศีเสยังสีตัญจะเลยสีตัญจะเลย ธรรมะตะเวธรรมะตะเวสิญจิมปาสิญจิมปาจุโลจะฤยจุโลจะฤยอมตะทานาอมตะทานาธรรมะทานาธรรมะทานาเตยอนุโรโกเตยอนุโรโกเปลุจะปาโกอิเปลุจะปาโกอิเตยอโดเมกโกเตยอโดเมกโกยุติลิเมสวายุติลิเมสวามัมมัตตาตามัมมัตตาตาอายุทาเล อายุทาเลอาจาจะปาโกอิอนาจาจะปาโกอิเตยอโดเมกโกเตยอโดเมกโก
Tadava Vudu, Tadava Vudu, Asudurupi, Asudurupi, Doja Bagoi, Puzoja Bagoi, Yeni Yaku, Yeni Yaku, Ato Pulu Jaya Do, Ato Pulu Jaya Do, Tia Hoya Jim, Tia Hoya Jim, Dhamma Didana, Dhamma Didana, Tia Naya Jim, Tia Naya Jim, Dhamma Tavana, Dhamma Tavana, Tia Dogo, Tia Dogo, Piluya Jim, Piluya Jim, Dhamma Dana, Dhamma Dana, Tia Dogo, Tia Dogo, Puzoya Jim, Puzoya Jim, Dhamma Puza, Dhamma Puza, Kudu Sirana, Kudu Sirana, Savya Dudi, Savya Dudi, Dukha Khate, Dukha Khate, Chonye Yama, Chonye Yama, Yane Bai, Yane Bai, Ajahn Thapa, Ajahn Thapa, Shibhazeda, Shibhazeda, Shibhaya, Shibhaya, Igamui, Igamui, Apobhagago, Apobhagago, Ami Apa, Ami Apa, Apo Apa, Apo Apa, Shyadamama Savi, Shyadamama Savi, Vadu Gavada, Vadu Gavada, Lunabhyama, Lunabhyama, Tadava Miyadu'a, Tadava Miyadu'a, Amya Amya, Amya Amya, Vinga Vagoi, Vinga Vagoi, Kudu Amya, Kudu Amya, Kudu Yaja Gondi Pshimi, Kudu Yaja Gondi Pshimi, Kusai Napsya, Kusai Napsya, Chanda Jati, Chanda Jati, Shija Vaze Gondari, Shija Vaze Gondari, Alo, Jaja Damya, Amya, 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 Yula Puja Vagunga, Tadu, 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 Alo, Jaja Damya, Amya, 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 Yula Puja Vagunga, Tadu, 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 Alo, Jaja Damya, Amya, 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 Yula Puja Vagunga, Tadu, Tadu, Tadu. Paya Amyasu Yerana, Daya Amyasu Yerana, Danga Amyasu Yerana, Yerana Dumba Ute Tayui, Dila Gung, Damadi Gung, Binya Gung, Dama Gung, Dopi, Bizuno Mudo, Ananda Jizuro, Shin, Searo, Shin, Tumyajia, Shiku, Buzo, Pumyoman, Leo, Tapangarojaya, On Kamya, Ogata, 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 Kaya. Vajigam manogam tava dhota khateno apitugu pyaupasichin ajuma pathama dutiya tatiya taji naji tongji nyaha phaya yarana taya yarana tanga yarana yarana nyatumarubu Ayu api, ali amya, esomuye, shigo huzo, pukyo manlayo, garobaji shimpaya. Davidiyo, vivi sandu, dogo rogo, winadadu, madibawan, dondaraya, dukhidiga, yugobawa, aviva, dana, tilaita, nesang, oda, pasayi, no, sadaro, dhamma, wadandi, ayu, wono, dukhambalam. Mire, sune, piya, balam.